መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ እግል ዮም ምሴት ዱሉይ ለሀላ አክባር ትግሬ ትቀድምኩም። አክባር ለቀድም እግልኩም ዐብዱ ዑስማን አነ። ሰልፍ ለዐበይ ርእስ ለአክባር። እት አቅሊም ጋሽ ባርካ እባ ገብአ ፍሕስ ስዕ መዋጥኒን ኮሮና ቫይረስ ጸንሐ ዲቦም። እት አቅሊም ጋሽ ባርካ እግል አገደ ሐድሮት ጉድዓም ለገብእ ጅህድ ፍገሪት ለህይብ ክም ሀለ ሸረሐ። ዲብ ፍሸይ ምራራ ለገብእ ወራታት ብዝሒ መክሉቅ ለባዝሕ ሀላ። ብሪጣንያ ሜዛንየት ድፋዕ ክምሰል ወሰከት አከደት። ጃፓን ጋብሆት መትባዳል ሓለት ጀው ክምሰል ከድም ሸርሐት። ርኢስ ውዘራእ ፓኪስታን ዲብ አፍጋኒስታን ናይ ሰልፍ ዝያረት ሽቁል ወደ ሀላ። ሐብሬ ምን ውዛረት ዓፍየት። ዲብ አቅሊም ጋሽ ባርካ ዲበ ሀላ መርከዝ ኩልኩል ዮም 19 ወርሕ 11 እባ ገብአ መርመራ ስዕ መዋጥኒን ኮሮና ቫይረስ ክምሰል ጸንሐ እቶም ተአከደ። እሎም ዲበ ሐልፈ ሳምኖታት እብ ገበይ ጠለቀት ምን ሱዳን ወኢትዮጵያ ለአቅበለው መዋጥኒን ሰብዑ ዲብ መርከዝ ኩልኩል አዲበራ፣ ኦሮ ዲብ መርከዝ ኩልኩል ሽላሎ፣ ሐቴ ዲብ መርከዝ ኩልኩል ምኩቲ ለጸንሐው ቶም። ሐረከት ሸዐብ ምን ደውለት ዲብ ብዕደት ደውለት እብ ደረጀት መንጠቀትነ ምንዕት ምንመ ህሌት፣ ትንክር ምን ኢትዮጵያ፣ ሱዳን፣ ጅቡቲ ወየመን እብ በር ወበሐር እብ ገበይ ጠለቀት ለለአትቃብሎ መዋጥኒን ሰበት ኢበጥረ። አስክ እላ ዲብ ኤሪትርያ ለአቅበለው መዋጥኒን ዕልቦም እብ ዓመት 21,655 ባጽሕ ሀላ። እሊ ክእነ ዲብ እንቱ ለቫይረስ እንዴ ጸንሐቶም ዲብ እስብዳልያት አቅሊም ጋሽ ባርካ መራዐየት ዓፍየት ገብእ እግሎም ለጸንሐት ሐምስ መዋጥኒን እንዴ ሐየው አስክ አብያቶም ሳርሐው ከለው። እብ አሳስ እሊ ዲብ ኤሪትርያ እብ ዓመት ብዝሒ ለእብ ኮሮና ቫይረስ ለጸበጠው መዋጥኒን አስክ እለ ሃድል ዮም 527 ባጽሕ ሀላ። 456 ምን እሎም እባ ገብአት እግሎም መራዐየት ምን እስብዳልየት ልሳርሖ ዲብ ህለው፣ 71 አስክ እለ ዲብ እስብዳልየት ነብሮ ህለው። ውዛረት ዓፍየት፣ 19 ወርሕ 11 ሰነት 2020። እት አቅሊም ጋሽ ባርካ እብ አዳም ለለአመጽኦ ወናይ ጠቢዐት አረይ መሻክል እጅትማዕየት ላቶም ጀሃት መፍርየት እንዴ ገብአው ርሖም ለለአተቅድሮ እበ አርደት እግል ትጥፋሕ ናይ ሰልፍ አትሐደሮት በርናምጅያት ለተአትናይት ፍገሪት ክምሰል ረከበት ምኑ መስኡል ፈሬዕ ውዛረት ዓፍየት ወረዕየት እጅትማዕየት አሰይድ ኢዮብ ኪዳኔ አከዳ። ምስል ኤሬና እተ ወደያ መቃበለት አሰይድ ኢዮብ፣ አቅሊም ጋሽ ባርካ ምስል ለቡቱ አርድ ሐርስ ፋዬሕ ወአብካት ተጃረት ርሖም እግል ልቅደሮ ለለአትናይት ክምሰልቱ እንዴ ሐበራ፣ ምን እሊ እንዴ ትበገሰው ለትፈናተ መሻክል ለቦም እግል አትሐደሮት ለአንበተ በርናምጃት ለበዝሖ መትነፋዕት ርሖም ዲብ ቀድሮ እተ ደረጀት ባጽሓም ክም ህለው አከዳ። እብ አሳስ ሐብሬ አሰይድ ኢዮብ ለትገብእ ለህሌት ሰደይት ርቤሕ ለኢልትዳፋዕ ምነ ሰልፈት አትሐደሮት እብ ንዋይ ወካሮ፣ አትሐደሮት እብ ወራታት ተሻሸት ሰደይት ደረሳ ዲብ ልባስ መድረሰት ወአላት ምህሮ ነዘሞት ተሂላት ምህነት ወብዕድ ለከምክም ቱ። ለፈሬዕ እምበላ እግል ጉድዓም ለወድያ ሰደይት ምን ወክድ ዲብ ወክድ እብ ነድ ወወሓይዝ ለሳድፍ መሻክል ወመሻዕታር ዲብ አቅለሎትመ ምስል እዳረት እንዴ ተዓወነ ራድኢት ነብረ ሻፍገት መክሰብ መስከብ ወአላት ቤት እቡ ዲበ ሰዴ ዲብ መሻክል ሸዐብ ወርሀዮት ክምሰል ወደ እንዴ ሸርሐ፣ እብ ፍንቲት ዲብ አብያት ሰከን ለልትአከብ ቃንጪ ወአስዓር ብቆትነት ሰበት ሰብብ እግል ልሸነክ ዲብ አግዳም ሕሊል ለሀለያ ደገጊት ምን ብቆት ወሓይዝ እግል ልድሐና መትሐሰር እግል ልትሀየብ ፋና። ሙዲር ፈሬዕ ውዛረት ዐመል ወረዕየት እጅትማዕየት አቅሊም ጋሽ ባርካ ሰይድ ኢዮብ ኪዳነ ዲብ ደንጎባ ዲብ ዐድ ወካርጅ ለነብሮ መዋጥኒን እብ አፍራድ ወመዕያ እግል ሰደይት ዓኢለት ሹሀዳ ወብዕዳም ጀሃት ለወደወ መሻረከት ምስለ ሕኩመት ለትወድዮ እንዴ ትወሰከ ተቅይር ለተአመጽእ ክምሰልተ እንዴ ሸርሐ ሐምዴሁ ዲቦም ቀደመ። ሸዐብ እዳረት ደዋዬሕ ፍሸይ ምራራ እግል ሕፍዘት ማይ ወትርበት ለሰርጉሎ ለህለው ወራታት ዲብ ሕፍዘት ብዝሒ መክሉቅ ዶር ዐቢ ቀድም ክም ሀላ ሸረሐ። ክም ፍገሪት ለገብእ ለሀላ አክረት ወአሸረዐት ትርበት እንዴ ተሐፈዘት ዕጨይ እግል ልትረዘቅ ወሐዲስ እግል ልብቀል ሰበት ቀድረ፣ ሐይዋናት ከደን መስከብ እንዴ ረክበ ባዜሕ ክም ሀላ ኤሬና ለሰአለቶም ስካን አከደው። ዲብ ሕፍዘት ድዋር ርክብት ለህሌት ፈዛዐትመ ሕዙዕ እግል ልትረሸድ ንዋይ ሄኒ ሐጋይ ወከረም ሰዐር እግል ልርከብ ቃድር ክምሰል ሀላ ሐበረው። ሰብ ምራድ እባ ለተቀብል ደም ለኢተቀብል አርወሐት አድሐኖት እበ ትብል ስቅራት መትበረዕ ደም ክምሰል ነባሪ እግል ልስበቅ ወድዮ ለጸንሐ ጅህድ ፍገሪት ትትረከብ ምኑ ክም ህሌት ርኢሰት መሕበር አሰይደ አለም በርሄ እሊ ለሸርሐት አንፋር መክተብ እዳረት ምዴርየት ዕዳጋ ሐሙስ ገጀረት ገዘባንዳ ክምሰልሁመ ሸቃላ ወአንፋር መከናይዝ 74 ጃልየት ዒታሮ ወፍርቀት ሩእየት ዝያድ 300 ውሕደት ደም ዲብ አትበረዐው እቱ ወክድ ቱ። እግደ ሀደፍ ማሕበር ጽባጥ ባንከት ደም እንዴ ትረዘቀት ዲብ ወክድ ወሊድ ወለትፈናተ ብቆት ለገይስ ደም እግል ልትበደል ክምሰልቱ እንዴ ሐበረት አሰይደ አለም፣ መትበርዓት ደም ሰብ ምራድ እበ ወድዎ ለህለው ወዳይ ስንሄኒ ሐመደት። እት ባንከት ደም ኤሪትርያ ጌምያይ መትበርዓት ደም ሰብ ምራድ ሻብ ፍስሃይ አቶብርሃን እብ ጀህቱ፣ እበ ለገብአት ፋዝዖት ደረጀት ፋዝዓት ምጅተማዕ ዲብ ለዐቤ ሰበት መጽአ ጽባጥ ባንከት ደም ወጠን ዲብ ልትረዘቅ መጽእ ክም ሀላ አከዳ። ዲብ ምዴርየት ገልዐሎ እባ ገብእ ለሀላ አትፋዝዖ ዲብ መአሰሳት ዓፍየት ናይላ ልትፈረጃ ዕልብ ምስል ለሐልፈ ሰነት ዲብ ልትርኤ እብ 24 ምተይት ክምሰል ዐበ ሸረሐ። እት መርከዝ ዓፍየት ገልዐሎ በዐል መቅደረት ውላደት ነርስ መርሃዊ ገብረሂወት ዲብ መርከዝ ዓፍየት እግላ ዋልዳ ዐመሰ አትፋዝዖት ወመሻክል ትሩድ ናይ ውላደት ለበን እማት እንዴ ትፈረጋ ለተትሐዘ ክድመት ክምሰል ልትሀየብ ልትከደም ክም ሀላ አከዳ። መትበርዓት ቀደም ወሊድ ለወዴሆ ዐመሲ ዕልበን ምስለ ናይለ ሐልፈ ሰነት ልትርኤ ዲብ ሀላ፣ እብ ውሕዱ 5 ምእተይት ዐቦት ክምሰል ሰጀላ ነርስ መርሃዊ እብ ተውሳክ አፍሀማ። አንፋር መርከዝ ለዓፍየትመ እስክ ለሬመ ድዋራት ዲብ ልትሐረኮ መሓደራት ወአትፋዝዖት ክምሰል ወዱ እብ ሞጃቡ ፈህም ምጅተማዕ ሰበት ዐባ፣ ምስላ ብጽሕት ለህሌት ፈዛዐት ለገይስ ክደማት እግል ለህሌ ምስል እዳረት ምዴርየት እባ ገብአት መዓወነት ዐመሲ ለጸንሐቱ መርከዝ እግል ልትበኔ መዳሊት ገብእ ክም ሀላ ሐበራ። እት ደንጎባ ነርስ መርሃዊ ለመርከዝ ዓፍየት እግል ድዋራት ብዙሕ ናይላ ምዴርየት ክድመት ሰበት ለህይብ፣ ምስል መትወቃል ፈህም ጠለባት ለለአተምም ከፈፍል እግል ልትወሰክ እግሉ ሄኒ ፋና። መሕበር ወጠን አዋልድ አንሳት ኤሪትርያ ፈርዕ ጀርመን ዲብ መዐስከር ደንደን እግል ለሀለው አንፋር መሕበር ምስኩናም ሐርብ ምሕርበት ኤሪትርያ ዮም 19 ወርሕ 11 ሰደይት ወዳ። ለተሀየበት ሰደይት ሰለስ ተላጀት ዐበይ ወለትፈናተ አላት ለትከምክም ተ። እት መሕበር ምስኩናም ሐርብ ምሕርበት ኤሪትርያ መስኡል ፈርዕ ተንዚም ወሐብረ አሰይድ መሐመድ ኑር እድሪስ እግል ኤሬና ተሀበየ ሐብሬ፣ አንፋር መሕበር ወጠን አዋልድ አንሳት ኤሪትርያ ፈርዕ ጀርመን ምን ወክድ ዲብ ወክድ ወድያሁ ለጸንሐያ ሰደይት እንዴ ዘክራ፣ እብ ስም መሕበር ሐምዴሁ ቀደማ። እት ዓዳት ለሰለሞተ ሰደይት ለገብአት እግሎም ምሕርበት ምስኩናም እንዴ ወከላ ለሐድረ አሰይድ ጀማል አሕመድ ዲበ ሀቦይ ረአይ፣ አህምየት ናይለ ሰደይት ዲብ አምዕላይ ወራታቶም እንዴ ዘክራ፣ ዲብ ዐድ ወካርጅ ለነብሮ መዋጥኒን ወድዎ ለሀለው ሰደይት እብ ተውሳክ ሐመዳ። ሐይሳም መተቅብለት አኮለ መተዐደይት አክባር ካርጅ። ብሪጣንያ ሐቆ ሐርብ ብሩድ ዲበ ድፋዕ ለዐቤት ኬሰት ረስማል ወዴ ክምሰል ህሌት ርኢስ ውዘራእ ቦሪስ ጆንሰን ዮም 19 ወርሕ 11 እግል ምጅልስ ዐዱ ዲበ ሀበዩ ሸሬሕ ሐበራ። ክም ክፋል ናይላ ኬሰት ረስማል ዲባ መጽእ አርበዕ ሰነት ሜዛንየት ድፋዕ ብሪጣንያ እብ 22 ሚልዮን ዶላር እግል ትወስክ ክምሰልቱ ርኢስ ጆንሰን አትአመራ። እብ አሳስ ተቅሪር ውዛረት ድፋዕ ብሪጣንያ፣ ቀደም እሊ ኤታን ውሱክ ናይ ሰነት ሜዛንየት ድፋዕላ ዐድ ዝያድ 55 ቢልዮን ዶላር ዐለት። እሊ ናይ ውሱክ ኤታን ዲብ ፍዕል ሐኩማ ወዐላ፣ ብሪጣንያ ዲብ ኦሮባ ለዐቤት ሜዛንየት ድፋዕ ለተአፈግር ደውለት ገብእ ተህሌት፣ ምን አንፋር ሕልፍ ቅብላት አትላንቲክ ኔቶ ሄነ አሰር አሜሪካ ካልአይት ደረጀት እግል ትጽበጥ ቱ። ጠወሮት አስልሐት ጥውር ወአሰሶት ወሕደት ፍዳእ ገሌ ምና ዲባ መጽእ ሰኖታት እግል ልሰርገል ኢቱን ለሀላ በርናምጃት ዕስክርየት ክምሰልቱ ርኢስ ውዘራእ ቦሪስ ጆንሰን ሕቡር ሀላ። ለበርናምጅ ብሪጣንያ እብ ፍንቲት ምና ዲብ እትሓድ ኦሮባ ሐቆ ፈግረት ተእሲር ዐስከሪ ዲብ ዓበዮት ለሰድያ ክምሰልቱ መሐልሊን ዕስክርየት ለሐብሮ። ጅሀት ተሽሪዕየት ጃፓን እግል ጋብሆት መትባዳል ሓለት ጀው ዮም 19 ወርሕ 11 እዋን ብጽዓ ዐለነት። ህቶም እለ ምስዳር እላ ለነሰው ሕኩመት ለዐድ መትባዳል ሓለት ጀው እግል ልጋብሆ ቅያስላ ዲብ ጀው ለገይስ ጋዛት ክስሐ ዲብ ደረጀት ባሕ እግል ልትከሬ ሕዱድ ወቅት ሐኩመ አፍገረው ቱ። ርኢስ ውዘራእ ጃፓን ዮሺዝሃዳ ሱጋ ዐዱ አስክ ሰነት 2050 ቅያስላ ጋዝ ክሶሕ እግል ትወርኬ ክምሰልቱ ዲበ ሐልፈ ወሬሕ ዐስር ክምሰል ሐበረ ልትአመር። እብሊ ህኒ እሊ ቅሩር ለሀላ እዋን ብጽዓ ቅያስ መትናፍዖት ፈሐም እንደ አንቀሳ ዲብ ጀው ለገይስ ክስሐ ለሰብብ ጋዛት እግል ልንቀስ ለአመመ ክምሰልቱ ሀይአት ጃፓን ሕቡራም ሀለው። ርኢስ ውዘራእ ጃፓን ዐዱ መትናፈዓይት ጣቀት ነወውየት ወበዲል ጣቀት እግል ትግባእ እግል ልትከደም ክምሰልቱ ልትሀደግ ሀላ። ጃፓን እብ ደረጀት ዐለም ለዐባ ቅያስ ክስሐ ድዋር ምና ሰብባ ድወል ዲብ ሐምሰይት ደረጀት ለትትረተብ ተ። እብ እቅትሳድ ቅዱማት ላተን ድወል ዐለምነ፣ አግዳ ሰበብ ናይላ ምን ወክድ ዲብ ወክድ ዲብ ወስክ መጽእ ለሀላ መትባዳል ሓለት ጀው ወመሻክሉ ክምሰልተ ሰብ መቅደረት ናይለ መጃል ሸርሖ። ርኢስ ውዘራእ ፓኪስታን ዑምራን ካን ዲብ አፍጋኒስታን ናይ ሰልፍ ዝያረት ሸቁል እግል ሊዴ ዮም 19 ወርሐ 11 መዲነት ካቡል አተ ሀላ። እግደ ሀደፍ ዝያረት ርኢስ ውዘራእ ዑምራን፣ ዕላቀት ክልኢተን ለደውለት ዲብ ኩሉ መጃላት እግል ትጠወር ወመሻክል አፍጋኒስታን እብ ሰላም እግል ልስከብ እንቡት ለሀላ መባደራት ዲፕሎማስየት ገጽ ቀደም እግል ልሄርር ክምሰልቱ ዔማታት አክባር ሸርሐያ። ዝያረት ርኢስ ካን ዲብ አፍጋኒስታን፣ ለእብ ሸክወት እርሃብ ፍንጌ ክልኢተን ለደውለት ክሉቅ ለዐለ ኢመፋሀመት ዲብ ሀወኖት ዶር ሰኒ ክምሰል ለህለ እግሉ፣ ምን ቅሩብ ለደልወን መተቅብለት ለሐብሮ። ዲበ ሐልፈያ ሳምኖታት ውቁላም ሀይአት አፍጋኒስታን ዲብ ፓኪስታን ዝያረት ዋድያም ክምሰል ዐለው ተቃሪር ለሐብሮ። ናይ እለ ሰዓት አክባር ትግሪት እትለ ታምም ሀለ።